གང་ཞིག་འཁོར་བའི་རྒྱ་མཚོ་འཇིགས་སུ་རུང་ཞིང་བརྒལ་དཀའ་བ་ལས་སྒྲོལ་བར་མཛད་པའི་བཀའ་བརྒྱུད་རིན་པོ་ཆེ་ཡི་སྤྱོད་པ་རྣམ་པར་དག་པའི་རྒྱན་ཅན་བྱིན་རླབས་ཀྱི་ཆུ་རྒྱུན་རྒྱ་མཚོ་ཆེན་པོའི་ཡོན་ཏན་ཟད་མི་ཤེས་པ་སྨོན་ལམ་རྒྱ་ཆེ་ཞིང་ཡུན་རིང་བ་ལྷུན་གྱིས་གྲུབ་པའི་སྒྲུབ་བརྒྱུད་དྲི་མ་མེད་པའི་བླ་མ་དམ་པ་རྣམས་ལ་ཕྱག་འཚལ་ཞིང་སྐྱབས་སུ་མཆིའོ། བྱིན་གྱིས་བརླབ་ཏུ་གསོལ་ལོ། རྡོ་རྗེ་འཆང་དབང་ཏེ་ལོ་ནཱ་རོ་ཞབས། མར་མི་དྭགས་སོགས་པཎ་གྲུབ་འཇིག་རྟེན་མགོན། བཀའ་དྲིན་གསུམ་ལྡན་རྩ་བའི་བླ་མའི་ཞབས། རྩ་བརྒྱུད་བླ་མ་ཡི་དམ་མཆོག་གསུམ་ལ། གསོལ་བ་འདེབས་སོ་བདག་རྒྱུད་བྱིན་གྱིས་རློབས། བདག་སོགས་སེམས་ཅན་ཐམས་ཅད་བློ་ཆོས་སུ་འགྲོ་བར་བྱིན་གྱིས་རློབས། ཆོས་ལམ་དུ་འགྲོ་བར་བྱིན་གྱིས་རློབས། ལམ་འཁྲུལ་བ་སེལ་བར་བྱིན་གྱིས་རློབས། འཁྲུལ་བ་ཡེ་ཤེས་སུ་འཆར་བར་བྱིན་གྱིས་བརླབ་ཏུ་གསོལ། མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད། ཐོབ་བྱ་བླ་ན་མེད་པ་རྣམ་གྲོལ་གཏན་དུ་བདེ་བ། རྒྱལ་བ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་དམ་པ་མྱུར་དུ་ཅི་ནས་ཀྱང་ཐོབ་པར་བྱའོ་སྙམ་པའི་ཀུན་སློང་བསམ་པ་སེམས་བསྐྱེད་བཟང་པོས་གསལ་བཏབ་སྟེ་གསན་པར་ཞུ། ནང་པའི་ཆོས་སྐུལ་ཚོགས་པའི་སྡེ་ཚན་ཚང་མའི་ནང་ཐུགས་བསམ་མཛད་མཁན་ནི་དགེ་བའི་བཤེས་གཉེན་ལྷན་རྒྱས་སོགས་པའི་གསན་མཁན་ཆོས་གྲོགས་ལྷན་རྒྱས་ཚང་མ་ལ་ཇུ་ལེ་ཞུ་ཅེས་དང་། མདང་ནང་ཚོགས་ལ། མཉམ་མེད་སྒམ་པོ་པའི་གསུང་ང་མཛད་མཁན་ནི་དྭགས་པོ་ཆོས་བཞིའི་འགྲེལ་པ་དོན་གསལ་ཞུ་མཁན་པའི་ནང་ང་ཐོག་མཐའ་བར་གསུམ་གྱི་སྒོ་ནས་དགེ་བའི་རྒྱན་ཡོད་པ་ལ་ཐོག་མར་དགེ་བ་ཀླད་ཀྱི་དོན་པོ་ཞུ་ཚར་ཏེ་བར་དུ་དགེ་བ་གཞུང་དོན་འཆད་པའི་གནས་སྐབས་ལ། དེ་ནི་ཁ་ཟུག་ང་དང་བློ་ཆོས་སུ་འགྲོ་བ། ཡང་ན་ཆོས་ཆོས་སུ་འགྲོ་བར་བྱིན་གྱིས་རློབས། ཆོས་ལམ་དུ་འགྲོ་བར་བྱིན་གྱིས་རློབས། ལམ་འཁྲུལ་བ་སེལ་བར་བྱིན་གྱིས་རློབས་གསུངས་སེ་ཡོད་མཁན་ནི་དོན་ཚན་གསུམ་པོ་ཞུ་ཚར་ཏེ་ད་དོན་ཚན་བཞི་པ་འཁྲུལ་བ་ཡེ་ཤེས་སུ་འཆར་བ་ཞིག་གོ་གསུངས་སེ་ཡོད་མཁན་ནི་ནང་ང་ཞུ་གྱིན་ན་ཡིན་ནོག། སྐྱོད་པ་སང་ནི་ད་དེ་ནང་ནས་སུ་ང་དང་དང་། དེ་ནི་ཀ་ཟུག་ང་དང་སེམས་རྣམ་པར་རྟོག་པ་ཟེར་མཁན་པོ། དེ་ནི་སྤང་བླང་། ད་དེ་བོ་སྤང་བྱ་ཞིག་ཡིན་མཁན་ཅིག་ནང་དེ་ནི་དེ་བོའི་གཉེན་པོ་བསྟེན་བྱ་ཞིག་ཡོད་བསམ་མཁན་ཅིག་མ་ནི་མེན་པ། དེ་ནི་རྣམ་རྟོག་པོ་ཡིན་ན་ཡང་དེ་ནི་རྣམ་རྟོག་ཁོ་རང་རང་བྱ་བའི་བོར་དགོས་ས་ནོག་མ་ནི། ད་དེ་བོ་ལ་ང་དང་བཅོས་བསྒྱུར་མང་པོ་ཞིག་བཅོ་ཅེས་མེད་ཀྱག་གསུངས་ཟེར་འདུག་པ་ལེ། སྐྱོད་པ་སང་ནི་ད་དེ་ཙོགས་སེ། རྣམ་རྟོག་པོ་དེ་ནི་ང་དང་མང་པོ་ཞིག་ག་དེ་ནི་ག་ཟུག་གི་དཀྲུག་མ་ནས་མ་དཀྲུག་ག། དཔེར་ན་ཆུ་ཙོགས་ཤིག་ཡིན་ན་ཆུ་དྭངས་མ་ཁོ་རང་བྱ་བའི་བོར་ཏེ་ཆུ་དྭངས་མའི་ནང་ང་དང་ལག་པ་མ་ནས་མ་ཚེ་ཡ་བོར་མཁན་ཙོགས་ག། དེ་ནི་ག་ཟུག་ང་དང་རྣམ་རྟོག་པོ་ཁོ་རང་ཡིན་ན་ཡང་། དེ་ནི་རྣམ་རྟོག་པོ་ཁོ་རང་ད་ཐེ་གཏོགས་མ་མང་པོ་ཞིག་མ་ནས་མ་བཏང་བྱ་བའི་བོར་དགོས་ས་ནོག་གསུངས་ཏེ། ད་དེ་ཙོགས་སེ་དེ་ནི་ང་དང་བོར་ཅེས་སི་ཐོག་པའི་ཁ་ནས་ང་དང་རང་སེམས་མི་ཁ་གཙོ་བོ་དེ་ནི་ང་དང་སྒོམ་མི་ཉམས་ལེན་ཀུན་ད་སེམས་པ་རྣམ་པར་མི་རྟོག་པའི་ཡེ་ཤེས་ཀྱི་ཟེར་ནའང་ད་ཡང་ན་རྣམ་རྟོག་མ་ནས་མེད་མཁན་ནི་ཁོ་རང་དེ་ནི་རང་བཞིན་ཁོ་རང་ག་ཟུག་ཞིག་ཡོད་ནའང་ལྷོད་ལྷོད་བཅོས་ཏེ་དེ་བའི་ཀ་བོར་ཐུབ་པས་ན། དེ་ནི་ཅི་ཆ་ཀྱག་ཞུ་ན་ཆབ་རོམ་ཆུ་བཞུ་བ་ནང་བཞིན་ཡིན་ནོག་གསུངས་འདུག། ད་དཔེར་ན་ང་དང་ཡང་དར་འཁྱག་པ་ཙོགས་ཀུན་དེ་ནི་ཆུ་བས་བཞུས་ཏེ་ཆ་མཁན་ཙོགས་ཤིག་ཡིན་ནོག། ད་གསུངས་པ་སང་ནི་ད་ཨི་བོ་ང་དང་དར་འཁྱག་པ་བོ་གཙོ་བོ་དེ་ནི་རྣམ་རྟོག་ཡོད་མཁན་ནི་དག་ས་ང་དང་སེམས་པོ་ཙོགས་སུ་ཡིན་ཀྱག་ལེ། ཆུ་ཟེར་ན་མཉམ་པོ་དེ་ནི་ང་དང་དེ་བའི་ག་ཟུག་ང་དང་རང་བཞིན་ལ་ཡོད་མཁན་ནི་ཡེ་ཤེས་པོ། གསུངས་པ་སང་ནི་ཆུ་དེ་ནི་ཁོ་རང་དར་རི་རང་བཞིན་ལ་ཁོ་རང་ཆུ་ཡོད་དེ་མ་ནོག་མ་ནི། དེ་ནི་དར་བཞུས་ཏེ་ཡོད་མཁན་ནང་ཆུ་ཡོད་མཁན་གཉིས་ཀ་སོ་སོ་ཞིག་མ་ནི་མེད་དེ་ནོག་པ། འོ་དེ་ཙོགས་པ་ཁོ་རང་རང་གི་སེམས་མི་རང་བཞིན་ལ་གོ་མ་ནི་ང་དང་ཡོད་དེ་ནོག། ཆུ་བཞུ་བ་ནང་བཞིན་འགྱུར་ར་ནོག། འཁྲུལ་བ་ཡེ་ཤེས་སུ་འཆར་ར་ནོག་གསུངས་ད། ད་དེ་ནི་ང་དང་ད་རྣམ་རྟོག་དང་བདེན་འཛིན་དང་ད་ང་དང་དེ་ཟེར་ཙོགས་སེ་ག་ཟུག་ཉོན་མོངས་པའི་རིགས་ཚང་མའང་ཁོ་རང་ཡེ་ཤེས་སུ་རང་བཞིན་དུ་འཆར་ཐུབ་ཅེས་ཅན་ཡོད་དེ་ནོག། ད་དེའང་ཉོན་མོངས་པ་ནང་ནས་ཡང་གཙོ་བོ་ཁྱེར་ཏེ་ན་དེ་ནི་དུག་ལྔ་ཡིན་ནོག་གསུངས་སེ། དེ་ནི་ག་ཟུག་ང་དང་ཉོན་མོངས་པ་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག་ཟེར་ཙོགས་ཡིན་ནོག། ད་དེའང་ཁྱེར་ཏེ་ན་ཡེ་ཤེས་ལྔ་འབྱུང་བའི་གསུངས་ན་མཉམ་པོ། དེ་ནས་གཙོ་བོ་ཉོན་མོངས་པ་འདོད་ཆགས། དེ་ནས་དག་པ་ཡང་ན་དེ་བའི་ཁ་ནས། དེ་ནས་ག་ཟུག་ང་དང་ད་སོ་སོར་རྟོག་པའི་ཡེ་ཤེས་ཟེར་མཁན་པོ་བྱུང་བ་ཀྱག་ཧ་ལ་ལེ། དེ་ནས་དེ་ཁ་ནས་ང་དང་ཉོན་མོངས་པ་ཞེ་སྡང་དག་པའི་ཆ་ནས་དེ་ནས་ག་ཟུག་ང་དང་མེ་ལོང་ལྟ་བུའི་ཡེ་ཤེས། དེ་ནས་དེ་ན་ཚོ་ཉོན་མོངས་པ་གཏི་མུག་དག་པའི་ཆ་ནས་ཆོས་དབྱིངས་ཡེ་ཤེས། འོ་དེ་ནི་ང་དང་ང་རྒྱལ་དག་པའི་ཆ་ནས་མཉམ་ཉིད་ཡེ་ཤེས། དེ་ནས་ཕྲག་དོག་དག་པའི་ཆ་ནས་བྱ་གྲུབ་ཡེ་ཤེས་ཞུས་སེ་ད་ཡེ་ཤེས་ལྔ་བོ་འབྱུང་བ་མཛད་དེ་དེ་ནས་དག་ས་ང་དང་རྒྱུད་དེ་ནང་ང་གཏི་མུག་ཆོས་དབྱིངས་ཡེ་ཤེས་ཏེ། ཞེ་སྡང་མེ་ལོང་ཡེ་ཤེས་ཆེ། དེ་ནས་ང་རྒྱལ་མཉམ་ཉིད་ཡེ་ཤེས་ཉིད། འདོད་ཆགས་ཀུན་རྟོག་ཡེ་ཤེས་ལས། དེ་ནས་ཕྲག་དོག་བྱ་གྲུབ་ཡེ་ཤེས་སུ་གསུངས་པ་མཛད་དེ་འདུག་པ། སྐྱོད་པ་ཟེར་ན་ད་ང་དང་ཉོན་མོངས་པ་ཚང་མའི་ནང་ན་གཙོ་བོ་འོ་དེ་ཚོ་བ་དེ་ནི་ང་དང་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག་ཀུན་ནི་ནོག། དེ་ནི་འོ་དེ་ཚོ་བ་ཀུན་ལ་དེ་ནི་ང་དང་ཆོས་དབྱིངས་ཡེ་ཤེས། འོ་ད་དེ་ནི་ང་དང་མེ་ལོང་ཡེ་ཤེས། དེ་ནི་མཉམ་ཉིད་ཡེ་ཤེས། སོར་རྟོག་ཡེ་ཤེས། བྱ་གྲུབ་ཡེ་ཤེས་ཟེར་མཁན་པོ་འབྱུང་བ་ནོག་གསུངས་པ་མཛད་དེ་ཀྱང་། གཞན་རྣམ་པར་རྟོག་པ་ཕྲ་རགས་ཇི་སྙེད་ཐམས་ཅད་ཀྱིས་ཀྱང་ཡེ་ཤེས་བྱེ་བྲག་དེ་སྙེད་རེ་རེ་ནས་སྐྱེ་སྟེ་ཟེར། དེ་ནི་ང་དང་ཡང་ཉོན་མོངས་པ་མ་ཡིན་མཁན་ནི་གཞན་རྣམ་རྟོག་མ་མང་པོ་ཞིག་ཡོད་དེ་ནོག་ལེ། གཙོ་བོ་དེ་བོ་ཡིན་ནོག་པ། ད་དེ་མ་ཡིན་མཁན་ནི་ད་རུང་མ་མང་པོ་ཞིག་ཡོད་དེ་ནོག་པ། འོ་དེ་ཚོ་བོ་དེ་ནི་ང་དང་ཙམ་ཞིག་ཡོད་ན་དེ་ཚང་མའི་སང་དེ་ནི་ཡེ་ཤེས་སོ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 ་ནི་ང་དང་སྐྱེ་ཐུབ་པ་ནོག། ད་དེ་བོའང་ཁྱེད་ད་ན། སློབ་དཔོན་བི་བ་པའི་ཞལ་ནས། རྣམ་རྟོག་ཡེ་ཤེས་ལྔར་གྱུར་པ། རྟག་ཏུ་བསྟེན་ཅིང་སྤྱད་པར་བགྱི། ཞེས་པ་དང་། རྒྱུད་བླ་མ་ལས། དབང་པོ་ལྔ་རྣམས་གཞན་གྱུར་དང་། དོན་ཀུན་འཇུག་དང་ཀུན་བྱེད་དང་། ཡོན་ཏན་བརྒྱ་ཕྲག་12དང་། རྣལ་འབྱོར་དམ་པའང་ཐོབ་པར་འགྱུར། གསུངས་སོ། ད་གཙོ་བོ་ང་དང་དེ་ནི་དག་ས་རྣམ་རྟོག་དེ་ནི་ག་ཟུག་ང་དང་ཉོན་མོངས་པ། གཙོ་བོ་ལྔ་ལ་བརྟེན་ཏེ་ཡེ་ཤེས་ལྔ་འབྱུང་བ་ནོག། དེ་ནས་དེ་མ་ཚད་པའི་དེ་ནས་ང་དང་དེ་བོ་མན་པ་གཞན་ང་དང་རྣམ་རྟོག་ཆ་ཆུང་མ་མང་པོ་ཡོད་དེ་ནོག། དེ་བོ་ལ་དེ་ནས་ག་ཟུག་ང་དང་དཔེར་ན་ད་ཅི་ཆོག་ག་རེ། སེམས་པོ་ཁོ་རང་ཡེ་ཤེས་འགྱུར་བ་མ་ཚད་པའི་དེ་ནི་ང་དང་གཞན་དབང་པོ་ལྔ་ཟེར་ཙོགས་ཀུན་ནང་འོ་ད་དེ་ནི་དཔེར་ན་སངས་རྒྱས་སི་སྤྱན་ལྔ་འགྱུར་ར་ཙོགས། ཡ་དེ་ནི་དེ་ན་ཙོགས་དེ་ནི་ཅི་ཆོག་ག་རེ་ད། མངོན་མཁྱེན་ལ་སོགས་པ་འོ་ད་དེ་ཟུག་མ་མང་པོ་འགྱུར་ཐུབ་པ་ནོག། གསུངས་པ་སང་ཡོན་ཏན་བརྒྱ་ཕྲག་12དང་། དེ་ནི་རྣལ་འབྱོར་དམ་པ་ཐོབ་ཐུབ་པ་ནོག་གསུངས་སོ། ད་དབྱེ་བའི་ཁ་གཙོ་བོ་དེ་ནི་སེམས་ཡེ་ཤེས་སུ་གནས་འགྱུར་ཐུབ་པ། དེ་ནས་དེ་ན་ཙོགས་ལུས་དེ་ནས་མཚན་བཟང་པོ་32དང་དཔེ་བྱད་བཟང་པོ་80ཡོན་ཏན་ཐོབ་པ། འོ་ད་དེ་ནས་དེ་ཙོགས་སུ་ད་ལུས་ངག་ཡིད་གསུམ་དག་པའི་རང་བཞིན་ཅན་དུ་གྱུར་ཏེ། འོ་ད་དམ་པའི་གོ་འཕང་ཟེར་མཁན་པོ་ཐོབ་ཐུབ་པ་ནོག་གསུངས་པ་མཛད་ཀྱག། དེ་ནས་མཁའ་འགྲོ་མ་རྡོ་རྗེའི་མགུར་ལས། དབང་པོ་གང་དང་གང་ལམ་ཉེ། དེ་ཡི་དེ་དེ་ཡི་རང་བཞིན་ཕྱིར་ལ་འགྲོ། ཕན་པ་མཆོག་གི་སྦྱོར་བ་ཡིས། སངས་རྒྱས་ཀུན་གྱི་རང་བཞིན་ཆེ། གསུངས་སོ། ད་དག་ས་ང་ལ་ཞུ་མཁན་ཚོ་དབང་པོ་ལྔ་དང་། དེ་ནི་ང་དང་ཅི་ཆོག་ག་རེ་ད། ཕུང་པོ། འོ་ད་དེ་ཁམས་སྐྱེ་མཆེད་ལ་སོགས་པ་ཚང་མའང་ཁྱེར་ཏེ་ན། དེ་ནི་དག་པའི་རང་བཞིན་ཅན་དུ་འགྱུར་ཐུབ་པ་ནོག་ཟེར་ཏེ་གཙོ་བོ་དེ་ནི་སངས་རྒྱས་ཀུན་གྱི་རང་བཞིན་ཅན་ཡིན་གསུངས་པ་མཛད་དེ་འདུག་པ། ཅེས་པ་དང་ཡང་སློབ་དཔོན་བི་བ་པའི་ཞལ་ནས། ས་གསུམ་མཐར་ཕྱིན་གསུམ་ཕྲན་གསུམ་ནས་འགྱུར། ཤེས་རྒྱལ་གྱུར་པ་ཡེ་ཤེས་ལྔར་གྱུར་ཏེ། ཡེ་ཤེས་ཆོས་ཀྱི་དབྱིངས་དང་དབྱེར་མེད་པ། ཆོས་སྐུ་བྱང་ཆུབ་སྙིང་པོ་ཐོབ་པར་ཤོག་གསུངས་སེ། ད་དབྱེ་བའི་ཁ་ནས་གཙོ་བོ་དེ་ནི་ང་དང་ད་ཅི་ཞུ་ག་རེ། ད་ང་དང་ལུས་ངག་ཡིད་གསུམ་ཚང་མ་དག་པའི་རང་བཞིན་ཅན་དུ་འགྱུར་ཐུབ་པ། དེ་ནི་ཡེ་ཤེས་ཀྱི་རང་བཞིན་ཅན་དུ་འགྱུར་ཐུབ་པ། དེ་ནི་ཆོས་སྐུ་བྱང་ཆུབ་གོ་འཕང་མངོན་དུ་གྱུར་ཐུབ་པའམ། ཡང་ན་ང་དང་སེམས་མའི་རང་བཞིན་ལ་ཡོད་མཁན་ནི་ཆོས་སྐུ་ཡེ་ཤེས་སུ་མངོན་དུ་གྱུར་ཐུབ་པ་ནོག་ཟེར་ཏེ་ཅེས་གསུངས་སོ། ད་དེ་ཙོགས་ཡིན་ན་སྐབས་ལ་དེ་ལྟར་འཁྲུལ་བ་ཡེ་ཤེས་སུ་ཤར་བའི་དུས་སུ་གསུངས་སོ། ད་ང་དང་དག་ས་ཚགས་པ་འཁྲུལ་ཏེ་ཡིན་ནོག་ལེ། དེ་ནི་འཁྲུལ་ཏེ་ཡིན་མཁན་པོ་ཡིན་མཁན་ནང་བཞིན་ན་དེ་ནི་ང་དང་ཧ་གོ་སྟེ་དེ་བོ་ལ་དེ་ནི་མ་འཁྲུལ་བའི་བློ་ནང་མཉམ་པོ་སྦྱངས་ཏེ་ཡེ་ཤེས་སུ་འགྱུར་ཐུབ་པ་ན་མཉམ་པོ། དཔེར་ན་ཆུ་དྭངས་པའི་ནང་དུ་ཉི་ཟླ་ལ་སོགས་པའི་གཟུགས་བརྙན་ཤར་བ་དང་འདྲ་བར། སྟོབས་དང་མི་འཇིགས་པ་ལ་སོགས་པ་སངས་རྒྱས་ཀྱི་ཡོན་ཏན་ཐམས་ཅད་ལྷུན་གྱིས་གྲུབ་པ་ཤར་ནས་འབད་པ་མེད་པར་གཞན་གྱི་དོན་ལྷུན་གྱིས་གྲུབ་པ་དང་། རྒྱུན་ཆད་མེད་པར་རང་ཤུགས་ཀྱིས་འབྱུང་སྟེ་གསུངས་འདུག་ཨ། ད་སྐྱོད་པ་ས་ནས་གཙོ་བོ་དེ་ནི་ང་དང་འཁྲུལ་བ་ཡེ་ཤེས་སུ་འཆར་ཐུབ་པའི་གནས་སྐབས་ན། དཔེར་ན་ག་ཟུག་ཡིན་ཀྱག་ཞུ་ན་ང་ཏང་ཆུ་དྭངས་མ་ཞུ་ན་ཆུ་མ་ནེ་གཙང་མ་ཞིག་ལགས་མོ་ཞིག་ཡིན་ཁན་ནི་ནང་ང་དེ་ནས་ང་ཏང་ཉི་མའི་དཀྱིལ་འཁོར་ཟླ་བའི་དཀྱིལ་འཁོར་ག་ཟུག་ཞིག་ཡིན་ན་དེ་ཚང་མ་དེ་ནས་ང་ཏང་བདེ་མོ་བཅོས་ཏེ་གཟུགས་བརྙན་པོ་ཤར་ཐུབ་བ་ནོག་པ། འོ་དེ་ཤར་ཐུབ་ཁན་ཙོགས་ཤིག་གྱུར་ཏེ་ཡོད་དེ་ནོག་གསུང་བ་མཛད་དེ་ནོག་ཧ་ལ་ལེ། དེ་ནས་དེ་བས་ན་སྐབས་ལ་དེ་ནས་སངས་རྒྱས་སི་སྟོབས་བཅུ་དང་མི་འཇིགས་པ་བཞི་ལ་སོགས་པའི་དེ་ནས་སངས་རྒྱས་སི་ཡོན་ཏན་ཙམ་ཞིག་ཡོད་ན་དེ་ཚང་མ་རང་བཞིན་ནི་ཁོ་རང་གོ་མ་གཞིའི་གནས་སྐབས་ལ་ཡོད་པ་ནང་བཞིན་ཅིག་དེ་ནས་ང་ཏང་ལམ་གྱི་གནས་སྐབས་ལ་འོ་ད་དེ་ནས་དེ་ཙོགས་པའི་བློའི་གོམས་འདྲིས་ཤུགས་ཆེན་མོ་སོང་པའི་འབྲས་བུའི་གནས་སྐབས་ལ་དེ་ན་རང་དེ་ནས་གཞིའི་གནས་སྐབས་ལ་ཡོད་པ་ནང་བཞིན་ལམ་མི་གནས་སྐབས་ལ་ཡོད་པ་ནང་བཞིན་འོ་ད་འབྲས་བུའི་གནས་སྐབས་ལ་གསལ་པོ་བཅོས་སེ་ཆ་ཐུབ་བ་ནོག། དེ་ནས་ང་ཏང་གཞན་དོན་ནི་དོན་རྒྱ་ཆེན་པོ་ལྷུན་གྱིས་གྲུབ་ཐུབ་པར་འགྱུར་ར་ནོག་གསུངས་སོ། ད་རྒྱུན་ཆད་མེད་པར་རང་ཤུགས་ཀྱིས་འབྱུང་ཐུབ་པ་ནོག་གསུང་བ་མཛད་དེ་འདུག་པ་ལེ། ད་ལྟའང་སློབ་དཔོན་བྲམ་ཟེ་ས་ར་ཧའི་ཞལ་ནས། ཐེག་པ་ཆེན་པོ་བླ་མེད་སྙིང་པོ་ལམ་འདི་ནི། འབྲས་བུ་ལམ་དུ་ཁྱེར་ནས་གདོད་ནས་འབྲས་བུ་གནས་གསུངས་ཏེ་ད། ང་ཏང་དག་ས་གཙོ་བོ་ཐེག་པ་ཆེན་པོའི་གཞུང་འོ་ད་དེ་ནང་འབྲེལ་ཏེ་ཡོད་ཁན་ནི་ད་བླ་ན་མེད་པའི་སྙིང་པོ་འོ་དེ་ནི་བྱང་ཆུབ་ཀྱི་གོ་འཕང་རིན་པོ་ཆེ་ཐོབ་ཐུབ་ཅེས་ཅན་ནི་ལམ་མི་ནང་ནས་མཆོག་ཏུ་གྱུར་པ། ད་དེ་ཙོགས་སེ་དེ་ནི་ང་ཏང་འབྲས་བུ་ལམ་དུ་ཁྱེར་བ་ཟེར་ན་ཡང་ན་ང་ཏང་འབྲས་བུ་རང་བཞིན་ཁོ་རང་ལ་ཆོས་དབྱིངས་ཡེ་ཤེས་སུ་ཡོད་པ། འོ་ད་དེ་ཙོགས་སེ་དེ་ནི་གདོད་ནས་སྤྲོས་པའི་མཐའ་ཐམས་ཅད་དང་བྲལ་བ། སྐྱེ་འགག་གནས་གསུམ་དང་བྲལ་བ། འོ་དེ་ཙོགས་སེ་དེ་ནི་ང་ཏང་གདོད་མ་ནས་འབྲས་བུའི་རང་བཞིན་ཅན། ག་བོ་ཁྱེར་ཏེ་ན་དེ་ནི་སངས་རྒྱས་སི་མཚན་དཔེའི་ཡོན་ཏན་རང་བཞིན་ན་ལྡན་ཏེ་ཡོད་ཁན། བྱང་ཕྱོགས་སོ་7 བདེ་གཤེགས་སྙིང་པོར་ཡོད་གསུངས་སོ། སྐྱོབ་པ་རིན་པོ་ཆེ་གསུང་ཁན་ནང་བཞིན་ནི་གཞི་ལམ་འབྲས་གསུམ་གང་དུ་ཡང་དེ་ནི་བདེ་བར་གཤེགས་པའི་སྙིང་པོ་ལ་སངས་རྒྱས་ཀྱི་མཚན་དཔེ་ལ་སོགས་པ་ཡོན་ཏན་ཐམས་ཅད་ཡོན་ཏན་གྱི་ཚུལ་དུ་ཡོད་ཁན་དེ་བོ་དེ་ནི་ང་ཏང་འབྲས་བུ་མངོན་དུ་འགྱུར་ཐུབ་བ་ནོག། དེ་ནས་ཡང་ས་ད་སློབ་དཔོན་བྲམ་ཟེ་ས་ར་ཧའི་ཞལ་ནས། སེམས་ནི་ངོ་བོ་ཉིད་ཀྱིས་དག་པས་ན། དེ་ཉིད་དྲི་མེད་མཆོག་གི་གོ་འཕང་ངོ་གསུངས་སོ། ད་ང་ཏང་གཙོ་བོ་དེ་ནི་ག་ཟུག་སེམས་མི་རང་བཞིན་འོད་གསལ་བ། དེ་ནི་དྲི་མ་མེད་པ་ཁོ་རང་གསལ་པོ་ཆ་མི་ཐུབ་ཅེས་སི་རྒྱུ་མཚན་པོ། དེ་ནི་ང་ཏང་གནས་སྐབས་གནས་སྐབས་པའི་ནང་གློ་བུར་བའི་དྲི་མས་བསྒྲིབས་སེ་ཡོད་པ། དེ་ནི་གློ་བུར་གྱི་དྲི་མ་ཞུ་ན་མཉམ་པོ་དེ་ཙོགས་སེ་ང་ཏང་རྐྱེན་ནང་རགས་ཏེ་ཡོང་ཁན་ནི་དྲི་མ་བོ་ཚང་མ་དེ་ནི་མེད་ཁན་ཅོ་ན་ཆ་ཐུབ་ཅེས་ཡོད་པ། དེ་ནི་དེ་བའི་རང་བཞིན་ལ་ཡོད་ཁན་ནི་ཡེ་ཤེས་པོ་ང་ཏང་འབད་བརྩོན་ཅོ་ན་ཡེ་ཤེས་སུ་འཆར་ཐུབ་ཅེས་ཡོད་པ། འོ་ད་དེ་གསུངས་པ་སེམས་ཀྱི་ངོ་བོ་ཉིད་དག་པའི་རང་བཞིན་ཅན་ཡིན་གསུངས་སེ། ད་དྲི་མ་མེད་པ་ད་དེ་ཙོགས་སེ་མཆོག་གི་གོ་འཕང་། འོ་དེ་ནི་སངས་རྒྱས་ཆོས་སྐུ་དང་དབྱེར་མེད་པའི་གོ་འཕང་རིན་པོ་ཆེ་ཟེར་ཁན་བོའང་འོ་ད་དེ་ན་མ་ལ་དེ་ནི་ང་ཏང་ཐོབ་ཐུབ་ཅེས་ཅན་འགྱུར་ར་ནོག་གསུང་བ་མཛད་དེ་འདུག་པ། སྐྱོད་པ་ས་ནི་ད། ཡང་ཇི་སྐད་དུ། སྙིང་རྗེ་མ་གཏོགས་གཞན་ཕན་འབྲས་བུ་འཛིན། མིང་ནི་མཆོག་ཏུ་གཞན་ལ་ཕན་པའོ། སྟོང་པས་སྟོང་པ་དམ་པའི་མེ་ཏོག་རྒྱས། སྙིང་རྗེའི་རྣམ་པ་སྣ་ཚོགས་དུ་མར་ལྡན། ལྷུན་གྱིས་གྲུབ་པ་འཆི་མེད་འབྲས་བུ་སྟེ། བདེ་བ་འདི་ནི་གཞན་པའི་སེམས་མིན་ནོ་གསུངས་སོ་ད། གཙོ་བོ་དེ་ནི་དབྱེ་བའི་གནས་སྐབས་ལ། ད་ང་ཏང་ཅི་ཞོག་སྔན་ལ་དེ་ནི་གསུང་ཁན་ནང་བཞིན་འགྲིག་གིན་འགྲོ། ག་བོ་ཁྱེར་ཏེ་ང་ཏང་སྙིང་རྗེ་དང་བྱང་ཆུབ་པའི་སེམས། དེ་ནི་བྱམས་པ་ཟེར་ཙོགས་ཚང་མ་དེ་ནི་ག་ཟུག་ང་ཏང་ཨི་ཙོགས་སེ་གཞིའི་གནས་སྐབས་ལ་ཡོད་པའི་བདེ་བར་གཤེགས་པའི་སྙིང་པོ། འོ་ད་དེ་ནི་ང་ཏང་ཕྱག་རྒྱ་ཆེན་པོའི་གནས་ལུགས་དང་འབྲེལ་ཏེ་ཉམས་ལེན་ནི་ན་ཚ་མཐོན་པོ་ཞིག་གི་ཁ་མ་སླེབས་ན། དེ་ནས་དེ་སླེབས་སླེབས་ཚག་པ་ཞིག་ག་ང་ཏང་ཕན་ཐོགས་ཤིན་འགྱུར་ར་ཀྱག་པ་ཨི་སླེབས་ཚར་བའི་སྟིང་ནས། དེ་ནས་གཙོ་བོ་ད་ཅི་ཞོག་ག་རེ། དེ་ནས་ཨི་ཙོགས་སེ་ན་ཚ་མཐོན་པོ་བོ་ནང་སྔ་ནས་གནས་སྐབས་ལ་ང་ཏང་བློ་སྦྱོང་གི་རིམ་པ་ཚང་མ་དེ་ཙམ་ཅིག་དགོས་ཤེས་མེད་པ། ད་ང་ཏང་འཁྲུལ་བ་ཡེ་ཤེས་སུ་འཆར་ཐུབ་པའི་གནས་སྐབས་ལ། དེ་ནི་ང་ཏང་སེམས་ཅན་གཞན་དོན་ཅིག་ཅོ་ཡིན་བསམ་ནའང་དེ་ཚང་མ་གཞན་དོན་རང་བཞིན་ནི་དེ་ནི་ལྷུན་གྱིས་གྲུབ་སེ་ཡོད་ཁན། འོ་དེ་ཙོགས་ཤིག་དེ་ནི་ང་ཏང་འགྱུར་ཐུབ་ཅེས་ཅན་ཅིག་ཡིན་ཀྱག་ཧ་ལ་ལེ། སོང་པ་ས་ནི། དེ་ནི་ང་ཏང་དག་ས་གཙོ་བོ་དེ་ནི་ཅི་ཞིག་ཆོག་ག་རེ། ད་རིན་ཆེན་རྒྱ་མཚོའི་རྒྱུད་དེ་ན་གསུངས་ཏེ་འདུག་པ། ཡེ་ནས་འོད་གསལ་བདེ་གཤེགས་སྙིང་པོ་ནི། ནོར་བུ་བཞིན་དུ་ཡོན་ཏན་མ་ལུས་རྫོགས། དྲི་མེད་མཁའ་དང་ཉི་མའི་དཀྱིལ་འཁོར་བཞིན། སྐུ་དང་ཡེ་ཤེས་ལྷུན་གྱིས་གྲུབ་པ་ཉིད་གསུངས་སོ་ད། ཅི་ཞིག་ཆོག་ག་རེ། གོ་མ་གོ་རང་ནི་ཡོད་ཁན་ནི་སེམས་མི་རང་བཞིན་འོད་གསལ་ཞིང་དྲི་མ་མེད་པ་བདེ་བར་གཤེགས་པའི་སྙིང་པོ་ཞུ་ཁན་བོ། དེ་ནི་ང་ཏང་ནོར་བུ་ནང་བཞིན་ཡོན་ཏན་མ་ལུས་པ་རྫོགས་ཏེ་ཡིན་ནོག་ཟེར་ཏེ་ད་དེ་བོ་ལ་ང་ཏང་འབད་བརྩོན་ཅོ་དགོས་ཤེས་ཤིག་ན་དེ་ཟུག་མ་ནི་མེད་པ། དྲི་མ་མེད་པའི་ནམ་མཁའ་ལ་ཉི་མའི་དཀྱིལ་འཁོར་པ་ཧ་ལ་ཤེས་ཟེར་ཏེ་ནི་ང་ཏང་གསལ་པོ་ཤར་ཐུབ་ཁན་ནང་བཞིན་སྐུ་དང་ཡེ་ཤེས་ཚང་མ་རང་བཞིན་ནི་ལྷུན་གྱིས་གྲུབ་སེ་ཡོངས་ཏེ་ནོག་གསུང་བ་མཛད་དེ་འདུག་པ་ལེ། འོ་དེ་སྐྱོད་པ་ས་ནི། དེ་ནི་ང་ཏང་རྒྱུད་བླ་མའི་ནང་ འདུས་མ་བྱས་ཤིང་ལྷུན་གྱིས་གྲུབ། གཞན་གྱི་རྐྱེན་གྱིས་རྟོགས་མིན་ཏེ། མཁྱེན་དང་མཛད་དང་ནུས་པ་ལྡན། དོན་གཉིས་ལྡན་པའི་སངས་རྒྱས་ཉིད། གསུངས་སོ། ད་དེ་ཟུག་གི་དེ་ནི་ང་དང་ཡོན་ཏན་དེ་ནི་ད་རང་བཞིན་ཅན་ནི་འོ་ད་བདེ་བར་གཤེགས་པའི་སྙིང་པོ་ཟེར་མཁན་པོ་དེ་ནི་ད་དེ་ཙོགས་སེ་གནས་སྐབས་ལ་སླེབས་པ་ན་མཉམ་པོ་དེ་ནི་ང་དང་ད་ད་རེས་རྣམ་རྟོག་སེ་ནང་རགས་ཏེ་ཡོད་མཁན་ནི་སེམས་པོ་ཁོ་རང་མ་ནི་མེན་པ། རྣམ་རྟོག་མ་ནི་གང་ཡང་མེད་མཁན། འཛིན་པ་གང་ཡང་མེད་མཁན་ནི་དེ་ནི་ཡེ་ཤེས་སུ་འཆར་ཐུབ་པ་ཟེར་མཁན་པོ་དེ་ཟུག་ཞིག་གི་གནས་སྐབས་ན་ད་ཡོང་ཐུབ་པ་ནོག་ཟེར་ཏེ་ད་འོ་དེ་བོ་གསུང་བ་མཛད་དེ་ཀྱག་ལེ། སྐྱོད་པ་སང་དེ་ནི་ད་ད་རུང་ང་དང་ཡི་ཁ་ནི་མང་ཉུང་ཅིག་ཡོད་དེ་ནོག། ད་དེ་ནི་དེ་བོ་ད་ཐོ་རེ་ནང་ལ་ང་དང་ཚགས་པ་ཞིག་གི་ཙམ་ཉན་མཁན་ཅིག་དེ་ནི་ཞུ་ཐུབ་ཅེས་སི་ཕི་ཡ་རེ་བ་བོར་ཨིན། ཀ་ས་འཇུ། དེ་ནི་དེ་རིང་གི་ཆོས་འབྲེལ་དེ་ཙམ་གྱིས་ཟིན་པར་ཞུ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག།